ହେ ତୁମ ଲାଲ ଶାଢ଼ୀ ଥି ମୋର୍ ମନ ଗୋ ଧନ, ହଁ କରନ। ଆଗେ ମୁଇଁ ତୁମର ନିନିର ଦାଦା, ମତେ ଭଲସେ ଚିହ୍ନ ଗଲା ରତନ। ଆଚ୍ଛା, ଆଚ୍ଛା। ଆଗୋ କଥା ଗୁଟା ମୁଇଁ ପଚରୁଛେ, ଦେବ ପ୍ରମାଣ ଗଲା ରତନ। ମୋର୍ ବହୁ ଭାଲ ନାଇଁ ଜାନିକିନା ପଚରଉ ପଚରଉ ପଚରେଇ ଦେଲା। ହଁ। ତୁଇ ଏଲା ପଚରାବୁ କାଁ? ଯେ ତୋର ବହୁ ହେଲେ ମତେ ପିଟୁଥିବେ ଯେ ମୁଇଁ ଆର୍ ମୋର୍ ମଞ୍ଜପି ଟିକେ ଦେଖେଇ ଦେମି କେଁ? ଦାଦା ଗୋ। ହଁ। ହେ ରୁଷିର ଗୁଡ଼କେ କୁକୁର ଚାବା ବୋଲେ କୁକୁର ଗୁଡ଼କେ ରୁଷି ଚାବା କାଁ? ଚାବି ବି ଦେବା ଟାଇମ ପଡଲେ ନା ରେ ବୁଆ। ଦେଖବା କାହିଁନି ବେଲେ ଛିନା ଛୁକାର ଚାବି ବି ଦେବା। ଏହେ ତ ଲାଲ ଶାଢ଼ୀ ଥି ମୋର୍ ମନ ଗୋ ଧନ କରନ। ତୁମ ନିନି ଦାଦା ମୁଇଁ, ବିଶ୍ୱାସ କରନ ଗଲା ରତନ। ଏ ବୁଆ, କାଣା ଅଛେ ଜାନିଛ? କେନ୍ ନାରୀ ମରି ଯାଇକରି ଛୁଆ ଜନମ କରିଛେ, ସେ ନାରୀ ନାଁ ଟିକେ କହବ। ଆଗୋ କିଏ ମରି କରି ଛୁଆ ଜନମ କଲାନ ଗଲା ରତନ? ତାହା ସଭା ମଧ୍ୟ ଧନ ଟିକେ ପ୍ରମାଣ ଗୋ ଗଲା ରତନ। ହଏ ହୋ ଆଜ୍ଞା, କେନ୍ ନାରୀ ମରିକରି ଛୁଆ ଜନମ କରିଛେ, ଇ କଥା ଯଦି କହିଦେବେ ଆମର ରାଧା ଘରେ ବୋଇଲେ, ମୁଇଁ ବି ଜାନମି ଯେ ମୋର୍ ସ୍ତ୍ରୀ। ଅର୍ଦ୍ଧାଙ୍ଗିନୀ। ହାଁ? ଅର୍ଦ୍ଧାଙ୍ଗିନୀ ବୋଲି ଜାନିବ। ଅର୍ଦ୍ଧାଙ୍ଗିନୀ ବୋଇଲେ ଯେ ହେବା। ହଏ, ହଏ। ହେଟା ହେନ୍ତା ବୋଇଲେ ତ ପାଞ୍ଚ ସାତ ପ୍ରକାର ମାନ୍ୟ ଅଛି। ଏ ରନି, କାଁ ବୋଇଲେ ତମର ଦାଦା? ଲାଲା ବାବୁ। ହଁ। କେନ୍ ନାରୀ ମରିକିରି ବି ଛୁଆ ଜନ୍ମ କରିଛେ? ହେଟା ମାନେ ସମ୍ଭବ କଥା। ଆର୍ ସମ୍ଭବ ନାଇଁ ଥାଇକିନା ତୋତେ କେନ୍ତା କରି ପଚରାବା ଲୋ? ଆରେ ଆମେ ଇଣ୍ଡିଆ ଅରିଜିନାଲ, ଆରେ ତୁମେ ପାକିସ୍ତାନ ଡୁପ୍ଲିକେଟ। ଅରିଜିନାଲ? ମାଇକିନା, ମାଇକିନା। ଆରେ ମୁନୁଷ ପିଲା, ମୁନୁଷ ପିଲା। କାଁ ବୁଝୁଲ ମା? ହଁ, ଆମେ ଇଣ୍ଡିଆ ଅରିଜିନାଲ। ଆଗ ଦାଦା। ତୁମେ ପାକିସ୍ତାନ ଡୁପ୍ଲିକେଟ। ହେନ୍ତା ନାଇଁ ହେଇପାରେ। ଆରେ ଗୁଟେ ଠାନେ ଭେଟ ପଡ଼ି ଖେଲି ଯିମା ମେଚ୍, ଗୁଟେ ଠାନେ ଭେଟ ପଡ଼ି ଖେଲି ଯିମା ମେଚ୍, ଚାର୍ ଖେଲି ଯିମା ରେ। ଏ ଦାଦା। World Cup match, World Cup match, World Cup match, World Cup match, ଆମେ ଇଣ୍ଡିଆ ଅରିଜିନାଲ। ବାପ ଢୁଲିଆର ଆଡ଼େ ଯାସି। ଆଗୋ ରାଧା, ହଁ। କହିଦିଅ ମୋର ସୁନା। କାଁ ବୋଇଲେ ତମର ଦାଦା, ବୁଝି ପାରଲ? ହଁ। କେନ୍ ନାରୀ ମରିଯିବାର ସତ୍ତ୍ୱେ ମଧ୍ୟ, ହଁ, ଛୁଆ ଜନ୍ମ ଦେଇଥିଲା। ଏଟା ମାନେ ସମ୍ଭବ କଥା ମାନେ। ଏ ରାଣୀ, ତମର ଦାଦାକେ କୁହ। ହଁ। ଆମେ ଇ କଥା ମୋର ବହୁ ନେଇ କହିପାରନ ବୋଲ ବଚ। ଆଗ ଦାଦା। ବାବା। ମୋର ବହୁ କହି ନେଇ ପାରେ ପରେ ଗୋ। ବୋଇଲେ ତୋର ବହୁ ବି ନେଇ ସେ ହେଟା ତାହେଲେ। ହେରେ ବାବୁଲାଲି ଏ। ନା ଗୋ। ଓ ଗୋ। ତୁଇ ବିହା ହେଇଛୁ, କେନ୍ତା କି ନେଇ ଜାନି ପାରବା? ଆରେ ବହେ। ହଁ। ମତେ ଯେନ୍ତା ସେମାନେ ବାଡ଼ି ବାଡ଼ି କରି ଯେନ୍ତା କହିଲେ, ହଁ, ପିଟଲେ ବୋ, ହଁ। ମୁଇଁ ହେଲେ ଛାଡ଼ମି ଗା, ତୁଇ ବି ହେନ୍ତା ବଲବୁ। କହିଦେଲା ଯେ ଘର ସଂସାର ସହେବା ଲୋକଟା ଘରବାସ, ନେଇ ସହେଲେ ବନବାସ। ଏ ଦାଦା, ତୋର ଯଦି ମାଇଝି ବୋଇଲେ, ତୁଇ ଟାମଡ଼ି ଟୁମଡ଼ି ଚେକ୍ କରତୁ କି ନି? କାଁ ପିନ୍ଧିଛେ, କାଁ ନାଇଁ? ତୁଇ କେନ୍ତା ତାର ପଲଟି ହସ। ଆସ, ମୋର ରାନୀ ରେ, ଆସ, ଆସ। ଏ ନାନୀ। ମୋର ଗେଲେ ରେ। ନାନୀ ଲୋ। ଇଥର ଦୀପାବଲିକେ ସୁନା ଗୁଟେ ମଶାକେ 11,000 ହେଲା ବି ଘିନିଦେମି। ତମର ଦାଦା କାଣା ଭାବୁଛନ୍ ଜାନିଛ? ମୁଇଁ ପ୍ରକୃତରେ ଗୁଟେ କଥାଟେ ପତରେଇ ଦେଲି ଯେ, ହଇ। ଚୁପ୍ ହେଇ ଅଛନ୍। ଚୁପ୍ ହେଇ ଅଛନ୍। ହେଲେ ଗୁଟେ କଥା ଲୋ ବନି। କାଣା ଲୋ? ମାମୁଁ ଗୋ। ଆରେ ବଳବନ୍ତ ସିନା ବଳବନ୍ତ ଠାରେ, ଆରେ ପ୍ରକାଶ ପରାକ୍ରମ। ହେଲେ ବଳହୀନ ଠାରେ ବଳ ଦେଖାଇବା ନୁହଇ କ୍ଷତ୍ରିୟ ଧର୍ମ। ଏ ବହୁ। ବଳବନ୍ତ ସିନା ବଳବନ୍ତ ଠାରେ ପ୍ରକାଶ ଏଇ ପରାକ୍ରମ। ବଳହୀନ ଠାରେ ବଳ ଦେଖେଇବା। ଦାଦା ଗୋ, ନୁହଇ କ୍ଷତ୍ରିୟ ଧର୍ମ। ଶୁଣ ତ, ତୁମେ ଯେତେ ସୁଲକି ପଡଲେ ବି, ହଁ। ଏ ବୁଆ, छिपकली जितना भी सुंदर है, पैर के नीचे, लड़की जितना भी सुंदर है। ଆରେ ଯୁଗ ଆସିକିରି କେନକେ ଗଲା ଆର୍ ଢେଙ୍କି ଥାଲେ ଥାଇକିରି ଫୁକୁଛନ୍। लड़का के पीछे नहीं से। ଏ ରାନୀ। ବଡ଼ ହେଲେ ବି ଖୁରି କିନା ଏକା ମାଜବା, ହେଲା? ହଁ। ଲକ୍ଷ୍ମୀ ମିଲେ ବିଦ୍ୟା। ସତ୍ କହୁଛ? ଏ ନୁନି, ବାବା। କାଁ ବୋଲୁଥିଲେ, କିଏ ଲେ ଛାଲେ ଫେର ବର୍ଷେ 6 ମାସ କାଣା ଗୁଟେ ବୋଲୁଥିଲେ। ହଁ। ପଚର ତ ହେଟା, ମୁଇଁ ନାଇଁ ବୁଝି। କାଁ ବୋଇଲା? କହିଦିଅ, ଝାଗରେ କହିଦିଅ ମୋର ଗେଲେଇ, ମୋର ନାଇଁ, ରାନୀ। କଣ୍ଟିଆ ଲେ ଛାଲେ କେତେ ଦିନ ଲାଗ୍ସି? ବର୍ଷେ, ବର୍ଷେ ପରେ ନାଇଁ ଛାଡ଼େ ତାକଟା। କଣ୍ଟିଆକେ ଛାଡ଼ି ଆସ। ଏ ବହୁ। କଣ୍ଟିଆର ଆହୁତ ବହୁତ ଛୋଟ। ଏ ବହୁ। ଏ ନୁନି। ଟ୍ୟାଲେଣ୍ଟ ପାଇଲା ପରେ ଲେ ଛାଲେ ପରେ। ନାଗ ଦେଖିଛ? ନା। ହଁ, ଦେଖିଛେ। ନାଗ ଦେଖିଛ? ହେ ନାଗ ହେଲେ ବି କେନ୍ତା କରାଯାଏସି ଜାନିଛ? କେନ୍ତା କରି ଫୁକବା? ନା, ଆଜ୍ଞା। ଓଏ ହୋଏ। ହେ ନା, କଣ୍ଟିଆ ତ ତଲେ ରହିଲାନ। ଯଦି ସାପ ବି ହେଇଯିବା, ଆରେ ତୁଇ ସାପ ହେଲେ ମୁଇଁ ସାପ ହେମି, ପଟିନେ ଯେ ଫରି ଦେମି। ମତେ ତ। ଆରେ ତୁଇ ସାପ ହେଲେ ମୁଇଁ ସାପ ହେମି, ପେଟିନେ ଯେ ଫରି ଦେମି। ହେଲେ କେନ୍ତା କରମି ଜାନିଛ? ଯେ ସେ ଭକୁଆଟା କିଏ? ଭକୁଆଟା କିଏ? ସାପ ଯଦି ଉପରେ ଉପରେ ଗଲା, ତୁମେ ବୁହି ବୁହି ମଲା ବେଲା ତୁମେ ଭକୁଆଟା। ଏ ନନି। ଆର୍ ଖାଇବା ପିଇବାକେ ନାଇଁ ଦିଏ ବାବୁ। ମୁଇଁ ଖାଇବା ପିଇବାକେ ନାଇଁ ଦିଏ ବାବୁ। ସାପ ଖୁସି ଥିବ। ହଁ। ଯଦି ଖାଇବାକେ ନାଇଁ ଦେମା କେନ୍ତା ହେବା ପିଲେ? ଏ ବହୁ। ଆର୍ ଭୁକେ ତୋତେ ମାରି ଦେମି ରେ ବାବୁ ତେଲେନ ବାଲିଆ। ହଁ। ଭୁକେ ତୋତେ ମାରି ଦେମି ରେ ବାବୁ ତେଲେନ ବାଲିଆ। ଭୁକେ ମରି ଯିବୁ ରେ ସୁସେ ମରି ଯିବୁ। ଭୁକେ ମରି ଯିବୁ ରେ ସୁସେ ମରି ଯିବୁ। ଆରେ ବାବୁ। ଏ ନନି। ବାବୁ। ଆର୍ କିଏ ମରିଛେ କେଁ? ନାଇଁ ମର। କାଁ ବୋଲଛ? ଯେତ୍କି ନାଇଁ ଖାଇବୁ, ହେତ୍କି ଶରୀରଟା ଠିକ୍ ରହେବା। ଯେତ୍କି ତୁମେ ଯାବତୀୟ ଜିନିଷ ଖାଇବୁ। ଭୁକେ ଶୁଖି ଯିବା ତୋର ଖିଆ ରେ ବାବୁ ତେଲେନ ବଲିଆ। ଭୁକେ ଶୁଖି ଯିବା ତୋର ଖିଆ ରେ ବାବୁ ତେଲେନ ବଲିଆ। ନନି ଲୋ, ମୁଇଁ ଭାଲ୍ କିଏ ଗୁଟେ ପଲେଇ ଆସିଲେ ବୋଲି ଗୁଟେ କଥାଟେ ପଚରେଇ ଦେଲି। ହଏ, ହଏ। ହୁଏତ ମୋର ଭୁଲ ହେଇଥାଇ ପାରେ। ତମର ବି ଭୁଲ ନାଇଁ ନ। ଭୁଲ ନାଇଁ ନ। ମୁଇଁ ତ ଆମର ରାଧା ଘରକେ ବି କହିଥିଲି, ଯେ ଗୁଟେ ଆଇଲେ ବି ପଚରାବ ବୋଲଛେ, ତୁମେ ପଚରେଇଛ, ତୁମର ଭୁଲ ନାଇଁ ନ। ମୋର ଭୁଲ ନାଇଁ ନ? ନାଇଁ ନ। ନାଇଁ କେଁ? ତାହେଲେ ସେମାନେ ଯେନ୍ କଥାଟା ପଚରାଲେ, ଏଟା ଭୁଲ କି ଠିକ୍? ହେଟା ଠିକ୍। ଠିକ୍ ହେ। ବୋଲେ ପୁରୁଷ ମାନେ ନାରୀ ମାନକେ ପ୍ରଶ୍ନ ପଚରାସନ୍। ନାଇଁ ସେ। ହଁ? କମାମୁ, କୁଠାମୁ, ପଇସା ଆନଲେ ତୁମକୁ ଦେମୁ, ତୁମେ ମୋର ମୁନୁଷ ନାଇଁ ସେ ବୋଲବ। ନାଇଁ କା? ହେଁ? ଏ ନନି, ଇହାଦେ ତାକର କଥା କହିଦେମି। କହିଦେମା। ଆଗ ଦାଦା, ଗୁଟେ କଥା ଶୁନ ତ। ଯେତେ ତୁଇ କମାଲେ କାଁ କରବୁ? ମୁନୁଷ ସୁଖ କେନ୍ତା କହ ତ? କାଣା? ତୁଇ ତ କେତେବେଲେ ଘରେ ନାଇଁ ରହିଲୁ। କାଁ କରି ରହେମି? ତୁମେ ଏସରେ ଦୁଇ ଜଣ, ଆରେ ସୁଖୀ ଫ୍ୟାମିଲି, ନା ରେ ବୁଆ, ହାଁ? କେନ୍ ନାରୀ ମରି ଯାଇକରି ବି ମୁନୁଷ, କେନ୍ ନାରୀ ମରି ଯାଇକରି ବି ଛୁଆ ଜନ୍ମ ଦେଇଥିଲା? ଆହା। ଇ ତ୍ରେତୟା ଯୁଗର କଥା, ଇ ତ୍ରେତୟା ଯୁଗର କଥା। ଶୁଣ ମନ ଦେଇ ଗୋ, ଶୁଣ ମନ ଦେଇ। ଜୟ ସୀତାରାମ ରାମ, ରାଜୀବ ଲୋଚନ ହୋ, ରାଜୀବ ଲୋଚନ। ଉର୍ବଶୀଙ୍କ ଗର୍ଭ ଦେଖ, ଉର୍ବଶୀଙ୍କର ଗର୍ଭ ଦେଖ, ସହି ନ ପାରିଲେ ଗୋ, ସହି ନ ପାରିଲେ। ସୁନ୍ଦରୀ ବୋଲିଣ ମନେ, ସୁନ୍ଦରୀ ବୋଲିଣ ମନେ, ଅହଙ୍କାର କଲେ ଗୋ, ଅହଙ୍କାର କଲେ। ଉର୍ବଶୀ ହଉଛେ ଯେ କି ସ୍ୱର୍ଗପୁରର ଜଣେ ଅପସରୀ। ନନୀର ସେହି ଅପସରୀ କହେଲା, କାଁ କହେଲା? ଯେ ସୃଷ୍ଟିରେ ମୋରନୁ ଆରୁ କିହେ ସୁନ୍ଦର ନାଇଁ। ସୁନ୍ଦର ନାଇଁ। ତେଣୁକରି ବ୍ରହ୍ମା ରାଗ ହେଇଗଲେ। କାଁ ବୋଇଲେ? ବା ତାଙ୍କର ଅପମାନ ହେଇଗଲା ଇନ୍ଦ୍ର ସଭାରେ। ହଁ, ହଁ। ତେଣୁକରି କାଁ କରିଛନ୍? କାଁ କଲେ? ଆର୍ ତେଣୁକରି ନାରୀଟିଏ କେଥର ପାଏନ୍ ପିଇବ ଯେ ଦେଖ ନ ହେ। ହେ ନନୀ। ନନୀ ଲୋ। ଆର୍ ତେଣୁ କିଏ ନାରୀଟିଏ ଜନମ ଯେ କଲେ ହୋ, ଜନମ ଯେ କଲେ। ଅହଲ୍ୟା ବନି ନବନି, ଅହଲ୍ୟା ବନି ନବନି, ତା ମନ ମୋହିଲେ ହୋ, ତା ନାମ ରଖିଲେ। ଏ ଭାଇ, ଆମର୍ ଘରକେ ଯେତେ ଲୋକ୍ ବି ଆଇଛନ୍ କନୁଆ, ଏଟ୍ ବାଟ। ଆଦେ, ଇମାନେ ଶୁଇ ପଡ଼ିଛନ୍ ଗା, ଏମାନକୁ ଟିଫିନ ପତର ଦେଲୁ କି ନାଇଁ? ଉଠ, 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 ଉଠ। ଉଠ, ଆହା, ବିଚରାର ପେଟ୍ ଲଟକି ଯାଉଛେ ରେ ନନୀ, ଆ, ଆ, ଆ। ଏ ନନୀ, ହେଲେ ଯେତେବେଳେ ଅହଲ୍ୟାକେ ଜନ୍ମ ଦେଇଛନ୍, ଯେ ଅହଲ୍ୟାର ରୂପ ଗୁଣ ଏତେ ସୁନ୍ଦର ଯେ ତାକେ କାଁ କରି ଜାଣିଛ, ସୂର୍ଯ୍ୟ ଏବଂ ଚନ୍ଦ୍ର ବିବାହ ହେବା ଲାଗି ମନସ୍ଥ କରିଥିଲେ। କିନ୍ତୁ ସୂର୍ଯ୍ୟ ଚନ୍ଦ୍ରକେ ନାଇଁ ଦେଇକରି ବ୍ରହ୍ମା କାଣା କଲେ ଜାଣିଛ? ଏ ନନୀ, ଆର୍ ଗୌତମ ଋଷି ସହିତ, ଗୌତମ ଋଷି ସହିତ ବିବାହ କରାଇଲେ ଗୋ, ବିବାହ କରାଇଲେ। ଗୌତମ ଋଷି ସହିତ, ଗୌତମ ଋଷି ସହିତ ବିବାହ କରାଇଲେ ହୋ, ବିବାହ କରାଇଲେ। ତ ସୂର୍ଯ୍ୟ ଚନ୍ଦ୍ର ଅହଲ୍ୟାଙ୍କୁ ବିବାହ ହେବା ଲାଗି ବହୁତ ଚାହୁଁଥିଲେ। ହଁ, ହଁ। କିନ୍ତୁ ତାଙ୍କୁ ବିବାହ ନାଇଁ କରିକରି ଗୌତମ ଋଷିଙ୍କର ସହିତ ବ୍ରହ୍ମା ଅହଲ୍ୟାକେ ବିବାହ କରିଦେଲେ। ହେଲେ ଗୌତମ ଋଷି ମଧ୍ୟ ତାଙ୍କର ସୌନ୍ଦର୍ଯ୍ୟକେ ଦେଖି ଦେଖିକରି ହଁ, ହଁ। ବହୁତ ଭଲ ପାଉଥିଲେ। ହଁ, ହଁ। ଯେନ୍ତା କି କ୍ଷଣେ ହେଲେ ତାଙ୍କର ପାଖରୁ ତାଙ୍କୁ ଛାଡ଼ି ଦେବା ଲାଗି ଇଚ୍ଛା ନାଇଁ କରୁଥିଲେ। ହଁ, ହଁ। ତେଣୁ କରି କାଣା ହେଲା ଲୋ ବନି? କାଣା ହେଲା? ଏ ନୁନି, ବାବୁ। ଯେ ଗୌତମ ଋଷି ଯେନ୍ ଆଡ଼େ ତପସ୍ୟା କରି ଯାନ୍ କି ଯାହିଁ ବି ଯାନ୍, ହଁ। ଯେ ଅହଲ୍ୟାର ଜୀବନଟାକେ ଧରିକିରି ପଳଉଥିଲେ। ହଁ, ହଁ, ହଁ। ନନିଲ। ଯେତେବେଳେ ଧରିକି ଦିନେ ପଳେଇ ଯାଇଛନ୍ ତପସ୍ୟା କରବାର ଲାଗି। ଆରେ ଏକ ଦିନେ ଚନ୍ଦ୍ର ସୂର୍ଯ୍ୟ, ଏକ ଦିନେ ଚନ୍ଦ୍ର ସୂର୍ଯ୍ୟ ଦେଖୁ ବାହାରିଲେ ହୋ, ଦେଖୁ ବାହାରିଲେ। ତାଙ୍କ ଆଶ୍ରମେ ଆସିଣ, ତାଙ୍କ ଆଶ୍ରମେ ଆସିଣ ପ୍ରବେଶ ହୋଇଲେ ହୋ, ପ୍ରବେଶ ହୋଇଲେ। ଯେତେବେଳେ ଦେଖିଦେଇଛନ୍ ଯେ ଗୌତମ ଋଷି ଆଶ୍ରମରେ ନାଇନ। ହଁ, ହଁ। କାଣା ହେଇଛେ? ଇହାଦେ ଇଟା ଗୁଟେ ସରି ଯାଉ। ମୁଇଁ ମୋର୍ ମାଇକିନା ବୋଲି ଗୀତ ନାଇଁ ରଖବ ଖଣ୍ଡିଆ, ଆର୍ ଗାଁ ଥି ନାଇଁ ରଖବ ଖଣ୍ଡିଆ। କହିଦିଅ, କହିଦିଅ ଟିକେ ଫଟାଫଟ କହିଦିଅ। ତ ତେଣୁକରି ଯେତେବେଳେ ଗୌତମ ଋଷି ତାଙ୍କର ଜୀବନଟାକେ ଧରିକି ପଲେଇ ଯାଇଛନ୍, ଚନ୍ଦ୍ର ଏବଂ ସୂର୍ଯ୍ୟ ଦୁହି ଜଣ ପହଞ୍ଚି ଯାଇଛନ୍ ଯେ ସେ ନାରୀଟା ମରି ଯାଇଥିଲା। ସୂର୍ଯ୍ୟ ଯେତେବେଳେ ତାର ଜୀବନ ହେଇ ଚନ୍ଦ୍ର ସାର୍ ସହିତ ରମଣ କଲା ଏବଂ ଚନ୍ଦ୍ର ଯେତେବେଳେ ତାର ଜୀବନ ପାଲଟି ଯାଇଛନ୍, ତାଙ୍କର ସାଙ୍ଗେ ସୂର୍ଯ୍ୟ ମଧ୍ୟ ରମଣ କରିଛନ୍। ହଁ, ହଁ। ଏନ୍ତା କରି ଯେତେବେଳେ ରମଣ କରିଛନ୍, ତାଙ୍କର ଔରସରୁ ଦୁଇଟା ସନ୍ତାନ ଜନ୍ମ ନେଲେ ଏବଂ ସେମାନେ ପଳେଇ ଯାଇଛନ୍। ହଁ, ହଁ। ଗୌତମ ଋଷି ସେ ଜାଗାକେ ପହଞ୍ଚିଛନ୍, ଦେଖିଛନ୍, ହଁ, ଯେ ଦୁଇ ପୁତ୍ରକେ ନେଇକି ଦିନେ ସ୍ନାନ କରି ଯାଉଛନ୍, ଗଙ୍ଗା ସ୍ନାନ। ସତେ। ଦେଖିଦେଲେ, ତାଙ୍କର ଗୁଣ ଚରିତ୍ର ସବୁ ଗୁଡାକ ଅଲଗା ଲାଗଲା। ହଁ। କହିଦେଲେ ସେ କାଣା? କାଣା କହିଲେ? ଯେ ତୁମେ ଯଦି ମୋର ଔରସରୁ ଜନ୍ମ ନେଇଥିବ, ତାହେଲେ ତମେ ଏନ୍ତା ନ ଫେରି ଆସବ। ଆର୍ ଯଦି ଅଲଗା କାହାର ଔରସରୁ ଜନ୍ମ ନେଇଥିବ, ତାହେଲେ ତୁମେ ଦୁଇ ପୁତ୍ର ଦୁଇଟା ଲାଞ୍ଜ ହେଇକରି ଜନ୍ମ ହେବ ଏବଂ ଜଙ୍ଗଲକେ ପଲାବ। ହଁ, ହଁ। ତେଣୁକରି ଯେହେତୁ ସୂର୍ଯ୍ୟଚନ୍ଦ୍ରଙ୍କର ଔରସରେ ଜନ୍ମ ନେଇଥିଲେ ଦୁଇ ପୁତ୍ର, ବାଲି ଏବଂ ସୁଗ୍ରୀବ। ହଁ, ହଁ। ସେହି ପାଷାଣ ହେଇଥିବା ବା ମୃତ୍ୟୁ ହେଇକି ରହିଥିବା ନାରୀର ଔରସରୁ, ତାଙ୍କ ଗର୍ଭରୁ ଜନ୍ମ ନେଲେ ଦୁଇଟା ପୁତ୍ର, ହଁ, ହଁ, ବାଲି ଏବଂ ସୁଗ୍ରୀବ। ହଇ ଗୋ। ଯେ ସେମାନେ ଦୁଇଟା ଲାଞ୍ଜ ହେଇକିରି ଜଙ୍ଗଲକେ ପଲେଇ ଗଲେ। ଓହୋ, ବୋଲେ ଜାନି ପାରିଲି ଯେଟା। ଇଆଡ଼ୁ ସିଆଡ଼ୁ। ଯଦି ଅବିଶ୍ୱାସ ଅଛି, ଯଦି ଅବିଶ୍ୱାସ ଅଛି, ଦେଖ ଗ୍ରନ୍ଥମାଳା ହୋ, ଦେଖ ଗ୍ରନ୍ଥମାଳା। ଗ୍ରନ୍ଥମାଳାରେ ହୋ ପ୍ରଭୁ, ଗ୍ରନ୍ଥମାଳାରେ ହୋ ପ୍ରଭୁ, ପ୍ରମାଣ ରହିଲା ହୋ, ପ୍ରମାଣ ରହିଲା। ନନି ଲୋ। ଓ। ହେଲା ବୋଲେ ତୁମର ଦାଦାକେ ମୋର ପାଖକେ ଡାକି ଆନବ। ଆମର ରାଧା। ଆ ଦାଦା। ଓ। ମୋର ବୋହୂ ତତେ ଡାକୁଛେ ପରା, ଆ। ମୁଇଁ ହେଲେ ଯାଏସି। କାଁ ହେଲା ବିଜରି, ଆହା, ଦୁରିଆ ରାସ୍ତା ହେ, ଆମେ ତ ବଲାଙ୍ଗୀରିଆ। ପ୍ରାଣନାଥ। ଆହା, ସର୍ବାରିଷ୍ଟ ଶାନ୍ତି, ମାନବତୀ, ଗୁଣବତୀ, ଲକ୍ଷ୍ମୀବତୀ, ବିଜଲିବତୀ, ଅଗରବତୀ, ମହମବତୀ। ଏ ପ୍ରଭାବତୀ, ଆରେ ପ୍ରଭାବତୀ ବୁଝି ଦେଖୁଛୁ, ମୁଇଁ ତ ଫେଲ୍ ଅଛେ ରେ ବୁଆ। ଫେଲ୍ ଅଛେ। ଉଠ, ଉଠ। ଆଗୋ ଚନ୍ଦ୍ରସେନା ବୋଲେ, ଆଲୋ ରାଧିକା, ଖାବାରକେ ଦିଅ ଗୋ ମାଗୁଛେଁ କା। ତହୁଁ ରାଧିକା ଅନ୍ନ ଦେଲେ ଆନି। ଚନ୍ଦ୍ରସେନା କଲେ ଭଞ୍ଜନୀ ମୋର ସୁରୁ ନନୀ, ମୋର ତ କେନ୍ଦୁ ଗେଡ଼ା ଦେବୁ ଆଣି ଟିକେ ନନୀ ରେ। ଆଗୋ ରାଧା, ଠିକ ଅଛେ ତାହେଲେ, ତୁମେ ଦୁଇ ନନ୍ଦ ଭାଉଜ ହଏ, ହଏ। ଘରେ ରହବ, ଗାଲି ଗୁଲମାଲ ଲାଗବ ନାଇଁ। ଏ ଦାଦା। ଆରେ, ଇ ତୋର ବହୁକେ ତୋର ଜୁଗିଥିବୁ ତୁଇ ରେ ମୋର ସୁରୁ ବୁଇ, ଇ ତୋର ବହୁର ସାଙ୍ଗେ ଜୁଗିଥିବୁ ତୁଇ। ଇ ତୋର ବହୁକେ ତୋର ଜୁଗିଥିବୁ ତୁଇ ରେ ମୋର ସୁରୁ ବୁଇ, ଇ ତୋର ବହୁର ସାଙ୍ଗେ ଜୁଗିଥିବୁ ତୁଇ। କାଣା ଅଛେ ଜାନିଛ? ଅଛେ। ଆରେ ଗାଲି ଗୁଲମାଲ ନାଇଁ ଲାଗବ, ଦୁହେଁ ପଟି ରଟି କରିଥିବ। ଏ ଦାଦା, ମୋର ବହୁ ମନେ ଡେଲି ଲାଗୁଛେ। ଲାଗୁ କି ଯାହା ବି ହଉ, ଭଲସେ ଥିବ। କାହେଁ ଲାଗୁଛେ ଜାନିଛୁ? କାହେଁ ଲାଗି? ମୁଇଁ ବିହା ହେମି ବୋଲଛେ, ନାଇଁ ବୋଲୁଛେ। କେନ୍ତାରେ ବିହା ହେବା, ସେ ବିଜରି କାମ କରିକି ମୋର ବାତି ପଲାଲେ ନାଇଁ ଜାନବା। ଆରେ ସନ୍ତୋଷ ରାଉତ ଗଉଡ଼ ପିଲା ତତେ ନେବା ବୁହି ରେ ମୋର ସୁରୁ ବୁଇ। ଇ ତୋର ବହୁର ସାଙ୍ଗେ ଜୁଗିଥିବୁ ତୁଇ। ଏ ଦାଦା, ଓ ବା। ତୁଇ ଯିବୁ ନା? ହଏ ଯାଏସି। କେ ସେଟା ଗୁଟେ ଆନି ଦେବୁ ଗୋ। ସବୁ ଆନି ଦେମି ଧନ। ଯଦି ଟାଇମ୍ ପଡ଼ବା, ସକାଲେ ଫେର୍ ଘେ ବୁଢ଼ା ଛିଙ୍ଗଲିବା ନା ରେ ମା। ଫେର୍ ମା ବୋଲା। କାଁ ପଡ଼ିବ ତ ସେ? ମାମୁଁ, ମାମୁଁ। ଓ, ମାର୍ ସାହେବ। ହଁ, ହଁ, ଟାଟା। ଏ ଦାଦା। ସେଟା ଗୁଟେ ଆନି ଦେବୁ। ସେଟା ଗୁଟେ। ତୁଇ ମୁଇଁ ଜଙ୍ଗଲ ଗଲା ବେଲେ ନାଇଁ ଟୁଣାବୁ। ତୁଇ ତ ଆସେ। ଏ ଅଶିନ ମାସିଆ ଗୁଟେ ଆନି ଦେବୁ। ତୋର ବହୁ ଟିକେ ମତେ ଡାକବେ ହୋ କି ପ୍ରାଣନାଥ ବୋଲବ। ହଁ, ହଁ। ଯା ଯେନ। ଦାଦା ଗୋ, ଟାଟା। ପ୍ରାଣକାନ୍ତ। ପ୍ରାଣନାଥ।